ᱦᱟᱜᱟ ᱚᱲᱚ ᱢᱤᱥᱤ ᱠᱚ, ᱟᱵᱩ ᱢᱩᱱᱰᱟᱨᱤ ᱥᱴᱟᱰᱤ ᱪᱮᱱᱮᱞ ᱨᱮ ᱟᱯᱮ ᱥᱚᱵᱮᱱ ᱠᱚ ᱥᱣᱟᱜᱚᱛ ᱚᱲᱚ ᱥᱩᱜᱩᱲᱟ ᱡᱚᱦᱟᱨ᱾ ᱛᱚᱵᱮ ᱛᱤᱥᱤᱝ ᱟᱵᱩ ᱢᱩᱱᱰᱟᱨᱤ paper 2 practice set 39 ᱵᱩ ᱞᱮᱞᱮᱭᱟ᱾ ᱟᱨ ᱱᱤᱭᱟᱹ ᱛᱮᱨᱜᱮ ᱛᱤᱥᱤᱝ ᱨᱮᱭᱟᱜ MCQ ᱯᱨᱚᱥᱱᱚ ᱠᱚ ᱵᱟᱹᱭᱤ ᱠᱟᱱᱟ᱾ ᱛᱚᱵᱮ ᱢᱟᱨ ᱯᱩᱨᱟᱹ ᱠᱟ ᱦᱮᱲᱟ ᱡᱟᱞᱞᱚ ᱛᱤᱥᱤᱝ ᱨᱮᱭᱟᱜ MCQ class ᱵᱩ ᱮᱴᱮ ᱠᱮᱭᱟ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 1᱾ ᱡᱟᱫᱚᱨ ᱫᱩᱨᱟᱝ ᱫᱩᱨᱟᱝᱚᱜ ᱛᱟᱱᱟ᱾ ᱠᱟ ᱱᱟᱢᱵᱟᱨ ᱡᱮᱴᱮ ᱥᱟᱜᱼᱟ, ᱠᱷᱟ ᱱᱟᱢᱵᱟᱨ ᱨᱟᱵᱟᱝ ᱥᱟᱜᱼᱟ, ᱜᱟ ᱱᱟᱢᱵᱟᱨ ᱡᱟᱨᱜᱤ ᱥᱟᱜᱼᱟ, ᱜᱷᱟ ᱱᱟᱢᱵᱟᱨ ᱥᱚᱵᱮᱱ ᱥᱟᱜᱼᱟ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 1 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱟ ᱱᱟᱢᱵᱟᱨ ᱡᱮᱴᱮ ᱥᱟᱜᱼᱟ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 2᱾ ᱟᱠᱷᱟᱲᱟ ᱨᱮ ᱱᱟᱣᱟ ᱢᱟᱫᱩᱲᱤ ᱫᱩᱨᱟᱝ ᱯᱟᱱᱛᱤ ᱛᱮᱱᱟ᱾ ᱠᱟ ᱱᱟᱢᱵᱟᱨ ᱡᱟᱫᱩᱨ, ᱠᱷᱟ ᱱᱟᱢᱵᱟᱨ ᱠᱟᱨᱟᱢ, ᱜᱟ ᱱᱟᱢᱵᱟᱨ ᱡᱟᱨᱜᱟ, ᱜᱷᱟ ᱱᱟᱢᱵᱟᱨ ᱡᱟᱯᱤ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 2 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱷᱟ ᱱᱟᱢᱵᱟᱨ ᱠᱟᱨᱟᱢ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 3᱾ ᱥᱚᱵᱮᱱ ᱠᱚᱛᱮ ᱦᱩᱰᱤᱝ ᱦᱚᱱ ᱨᱟᱜ ᱮᱥᱠᱟᱨ ᱴᱩᱝ᱾ ᱠᱟ ᱱᱟᱢᱵᱟᱨ ᱞᱤᱴᱟ, ᱠᱷᱟ ᱱᱟᱢᱵᱟᱨ ᱞᱩᱴᱩᱣᱟ, ᱜᱟ ᱱᱟᱢᱵᱟᱨ ᱞᱮᱸᱰᱮ ᱯᱩᱧᱪᱤ, ᱜᱷᱟ ᱱᱟᱢᱵᱟᱨ ᱜᱟᱛᱤ ᱫᱟᱝᱲᱟ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 3 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱟ ᱱᱟᱢᱵᱟᱨ ᱞᱤᱴᱟ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 4᱾ ᱜᱟᱲᱟ ᱨᱟᱜ ᱯᱟᱨᱤᱵᱟᱪᱤ ᱛᱟᱱᱟ᱾ ᱠᱟ ᱱᱟᱢᱵᱟᱨ ᱱᱟᱭ, ᱠᱷᱟ ᱱᱟᱢᱵᱟᱨ ᱜᱟᱲᱟ, ᱜᱟ ᱱᱟᱢᱵᱟᱨ ᱯᱤᱲᱤ, ᱜᱷᱟ ᱱᱟᱢᱵᱟᱨ ᱴᱚᱸᱰᱟᱝ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 4 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱟ ᱱᱟᱢᱵᱟᱨ ᱱᱟᱭ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 5᱾ ᱵᱟ ᱯᱚᱨᱚᱵᱽ ᱛᱮ ᱥᱚᱢᱵᱚᱱᱫᱷᱤ ᱢᱮᱱᱟᱜᱼᱟ᱾ ᱠᱟ ᱱᱟᱢᱵᱟᱨ ᱡᱟᱫᱩᱨ ᱫᱩᱨᱟᱝ, ᱠᱷᱟ ᱱᱟᱢᱵᱟᱨ ᱠᱟᱨᱟᱢ ᱫᱩᱨᱟᱝ, ᱜᱟ ᱱᱟᱢᱵᱟᱨ ᱢᱟᱸᱜᱮ ᱫᱩᱨᱟᱝ, ᱜᱷᱟ ᱱᱟᱢᱵᱟᱨ ᱥᱚᱵᱮᱱ ᱫᱩᱨᱟᱝ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 5 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱟ ᱱᱟᱢᱵᱟᱨ ᱡᱟᱫᱩᱨ ᱫᱩᱨᱟᱝ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 6᱾ ᱢᱤᱫ ᱦᱟᱴᱟᱜ ᱨᱩᱯᱟ ᱨᱟᱜ ᱴᱟᱠᱟ ᱛᱟᱱᱟ᱾ ᱠᱟ ᱱᱟᱢᱵᱟᱨ ᱫᱩᱨᱟᱝ, ᱠᱷᱟ ᱱᱟᱢᱵᱟᱨ ᱠᱟᱦᱟᱱᱤ, ᱜᱟ ᱱᱟᱢᱵᱟᱨ ᱫᱩᱨᱟᱝ ᱠᱟᱦᱟᱱᱤ, ᱜᱷᱟ ᱱᱟᱢᱵᱟᱨ ᱡᱚᱱᱚᱠᱟ ᱠᱟᱡᱤ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 6 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱷᱟ ᱱᱟᱢᱵᱟᱨ ᱠᱟᱦᱟᱱᱤ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 7᱾ ᱟᱯᱤᱨᱛᱟᱱ ᱪᱮᱬᱮ ᱠᱩᱫᱚ ᱪᱮᱱᱟᱜ ᱛᱟᱱᱟ᱾ ᱠᱟ ᱱᱟᱢᱵᱟᱨ ᱠᱟᱦᱟᱣᱟᱛ, ᱠᱷᱟ ᱱᱟᱢᱵᱟᱨ ᱢᱩᱦᱟᱵᱨᱟ, ᱜᱟ ᱱᱟᱢᱵᱟᱨ ᱫᱩᱨᱟᱝ, ᱜᱷᱟ ᱱᱟᱢᱵᱟᱨ ᱡᱮᱛᱱᱟ ᱟᱠᱟ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 7 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱷᱟ ᱱᱟᱢᱵᱟᱨ ᱢᱩᱦᱟᱵᱨᱟ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 8᱾ ᱦᱟᱜᱟ ᱨᱟᱜ ᱩᱞᱴᱟ ᱴᱩᱝ ᱛᱟᱱᱟ᱾ ᱠᱟ ᱱᱟᱢᱵᱟᱨ ᱢᱤᱥᱤ, ᱠᱷᱟ ᱱᱟᱢᱵᱟᱨ ᱵᱚᱭᱟ, ᱜᱟ ᱱᱟᱢᱵᱟᱨ ᱫᱟᱫᱟ, ᱜᱷᱟ ᱱᱟᱢᱵᱟᱨ ᱵᱚᱨ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 8 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱟ ᱱᱟᱢᱵᱟᱨ ᱢᱤᱥᱤ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 9᱾ ᱮᱨᱮ ᱞᱮᱞ ᱪᱤᱠᱱᱟᱜ ᱛᱟᱱᱟ᱾ ᱠᱟ ᱱᱟᱢᱵᱟᱨ ᱫᱩᱨᱟᱝ, ᱠᱷᱟ ᱱᱟᱢᱵᱟᱨ ᱡᱚᱱᱚᱠᱟ ᱠᱟᱡᱤ, ᱜᱟ ᱱᱟᱢᱵᱟᱨ ᱠᱟᱡᱤ ᱨᱟᱜ ᱡᱩᱜᱩᱛᱩ, ᱜᱷᱟ ᱱᱟᱢᱵᱟᱨ ᱫᱩᱨᱟᱝ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 9 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱷᱟ ᱱᱟᱢᱵᱟᱨ ᱡᱚᱱᱚᱠᱟ ᱠᱟᱡᱤ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 10᱾ ᱥᱟᱱᱰᱤ ᱠᱩᱞᱟ ᱥᱟᱱᱰᱤ ᱡᱟᱹᱛᱤ ᱴᱩᱝ ᱨᱮᱭᱟᱜ ᱮᱸᱜᱟ ᱡᱟᱹᱛᱤ ᱴᱩᱝ ᱚᱞᱮᱵᱮᱱ᱾ ᱠᱟ ᱱᱟᱢᱵᱟᱨ ᱮᱸᱜᱟ ᱥᱤᱢ, ᱠᱷᱟ ᱱᱟᱢᱵᱟᱨ ᱮᱸᱜᱟ ᱠᱩᱞᱟ, ᱜᱟ ᱱᱟᱢᱵᱟᱨ ᱮᱸᱜᱟ ᱥᱟᱫᱚᱢ, ᱜᱷᱟ ᱱᱟᱢᱵᱟᱨ ᱮᱸᱜᱟ ᱢᱟᱨᱟᱜ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 10 ᱨᱮᱭᱟᱜ ᱥᱟᱦᱤ ᱩᱛᱛᱚᱨ ᱦᱚᱵᱟᱣᱟ ᱠᱷᱟ ᱱᱟᱢᱵᱟᱨ ᱮᱸᱜᱟ ᱠᱩᱞᱟ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 11᱾ ᱢᱩᱱᱰᱟ ᱦᱚᱲ ᱠᱚ ᱫᱩᱨᱟᱝᱤᱭᱟ᱾ ᱠᱟ ᱱᱟᱢᱵᱟᱨ ᱞᱟᱝᱲᱮ, ᱠᱷᱟ ᱱᱟᱢᱵᱟᱨ ᱡᱟᱫᱩᱨ, ᱜᱟ ᱱᱟᱢᱵᱟᱨ ᱵᱷᱳᱡᱽᱯᱩᱨᱤ, ᱜᱷᱟ ᱱᱟᱢᱵᱟᱨ ᱰᱚᱢᱠᱟᱪ᱾ ᱯᱨᱚᱥᱱᱚ ᱥᱚᱝᱠᱷᱭᱟ 11 ᱨᱮᱭᱟᱜ ସହି ଉତ୍ତର ହବାଅଃଆ ଖ ନମ୍ବର ଜାଦୁର। ପ୍ରଶ୍ନ ସଂଖ୍ୟା 12। ଆମାଗା ସୋପିତ୍ ଦୋ ନା ମାଇ ବାଣ୍ଡା ନାୟଲ ପାଡ଼ାଗୋଆ, ଆମାଗା ପାଇଲା ଦୋ ନା ମାଇ ସାଡ଼ାଗି ସାନ୍ ତଲୋଆ, ଦୁରାଙ୍ଗ ରେୟା ପାନ୍ତି ତେନା। କ ନମ୍ବର ଗିନା, ଖ ନମ୍ବର ଜାଦୁର, ଗ ନମ୍ବର ଜାପି, ଘ ନମ୍ବର ଜରଗା। ପ୍ରଶ୍ନ ସଂଖ୍ୟା 12 ରେୟା ସହି ଉତ୍ତର ହବାଅଃଆ କ ନମ୍ବର ଗିନା। ପ୍ରଶ୍ନ ସଂଖ୍ୟା 13। ଜାୟାର ରେ ଅକଏ ବଙ୍ଗାୟା? କ ନମ୍ବର ଦିଓରି, ଖ ନମ୍ବର ପାଣା, ଗ ନମ୍ବର ମୁଣ୍ଡା, ଘ ନମ୍ବର ମନକି। ପ୍ରଶ୍ନ ସଂଖ୍ୟା 13 ରେୟା ସହି ଉତ୍ତର ହବାଅଃଆ ଖ ନମ୍ବର ପାଣା। ପ୍ରଶ୍ନ ସଂଖ୍ୟା 14। ଗଏଃ ହଡ଼କୋ ଅକରେକୋ ତପାକୋଆ? କ ନମ୍ବର ଗିତିଃ ଅଡ଼ାଃ ରେ, ଖ ନମ୍ବର ଆକାଡ଼ା ରେ, ଗ ନମ୍ବର ସରନା ରେ, ଘ ନମ୍ବର ସସନ ରେ। ପ୍ରଶ୍ନ ସଂଖ୍ୟା 14 ରେୟା ସହି ଉତ୍ତର ହବାଅଃଆ ଘ ନମ୍ବର ସସନ ରେ। ପ୍ରଶ୍ନ ସଂଖ୍ୟା 15। ଧରତି ଆବା ଦୋ ଅକଏ ତାନିଃ? କ ନମ୍ବର ତୁଲସୀ ନାରାୟଣ ସିଂହ ମୁଣ୍ଡା, ଖ ନମ୍ବର ଧନୁର ସିଂହ ପୂର୍ତ୍ତି, ଗ ନମ୍ବର ବିରସା ମୁଣ୍ଡା, ଘ ନମ୍ବର ଲାକୋ ବୋଦରା, ମାନେ ଲୋକୋ ବୋଦରା। ଘ ନମ୍ବର ଲୋକୋ ବୋଦରା। ପ୍ରଶ୍ନ ସଂଖ୍ୟା 15 ରେୟା ସହି ଉତ୍ତର ହବାଅଃଆ ଗ ନମ୍ବର ବିରସା ମୁଣ୍ଡା। ପ୍ରଶ୍ନ ସଂଖ୍ୟା 16। ଉପୁନ୍ ଲେକାତେ ଜାଗାରୋଆ ମୁଣ୍ଡାରୀକୋ। କ ନମ୍ବର ହାଁସଦାଃ, ନାଙ୍ଗୁରି, କେର୍ରା, ଲାତାର ଦିସୁମ ମୁଣ୍ଡା। ଖ ନମ୍ବର ବିହାର, ଓଡ଼ିଶା, ବଙ୍ଗାଲ, ଆସାମ ମୁଣ୍ଡା। ଗ ନମ୍ବର ପୁରବ, ପଶ୍ଚିମ, ଉତ୍ତର, ଦକ୍ଷିଣ ମୁଣ୍ଡା। ଘ ନମ୍ବର ନାୱା, ମାରେ, ଦେୟାୟ, ନିମତାଙ୍ଗ ମୁଣ୍ଡା। ନିମତାଙ୍ଗ ମୁଣ୍ଡା। ପ୍ରଶ୍ନ ସଂଖ୍ୟା 16 ରେୟା ସହି ଉତ୍ତର ହବାଅଃଆ କ ନମ୍ବର ହାଁସଦାଃ, ନାଙ୍ଗୁରି, କେର୍ରା, ଲାତାର ଦିସୁମ ମୁଣ୍ଡା। ପ୍ରଶ୍ନ ସଂଖ୍ୟା 17। ବୁଧୁ ବାବୁଆଃ ପୁରା ନୁତୁମ ତେନା। କ ନମ୍ବର ବୁଧୁ ସିଂହ, ଖ ନମ୍ବର ବୁଧୁ ବାବୁ, ଗ ନମ୍ବର ବୁଧୁନାଥ ସିଂହ, ଘ ନମ୍ବର ବୁଧୁନାଥ ଶିଖାର। ପ୍ରଶ୍ନ ସଂଖ୍ୟା 17 ରେୟା ସହି ଉତ୍ତର ହବାଅଃଆ ଘ ନମ୍ବର ବୁଧୁନାଥ ଶିଖାର। ପ୍ରଶ୍ନ ସଂଖ୍ୟା 18। ରାମ ମୁଣ୍ଡାଆଃ ଜନମ ହାତୁ ତେନା। କ ନମ୍ବର ବିଚାଗୁଟୁ, ଖ ନମ୍ବର ପିଡ଼ି ହାତୁ, ଗ ନମ୍ବର ରାଙ୍ଗରଙ୍ଗ, ଘ ନମ୍ବର ଚଣ୍ଡୋର। ପ୍ରଶ୍ନ ସଂଖ୍ୟା 18 ରେୟା ସହି ଉତ୍ତର ହବାଅଃଆ ଗ ନମ୍ବର ରାଙ୍ଗରଙ୍ଗ। ପ୍ରଶ୍ନ ସଂଖ୍ୟା 19। ସାଙ୍ଗୁ ହାନ୍ସେଆଃ ଜନମ ହାତୁ ତେନା। କ ନମ୍ବର ଚଣ୍ଡୋର, ଖ ନମ୍ବର ଜୋଜୋ ହାତୁ, ଗ ନମ୍ବର ସାଲି ହାତୁ, ଘ ନମ୍ବର ମୁର୍ଦଡି। ପ୍ରଶ୍ନ ସଂଖ୍ୟା 19 ରେୟା ସହି ଉତ୍ତର ହବାଅଃଆ କ ନମ୍ବର ଚଣ୍ଡୋର। ପ୍ରଶ୍ନ ସଂଖ୍ୟା 20। ଝାରଖଣ୍ଡ, ବିହାର, ବଙ୍ଗାଲ, ଓଡ଼ିଶା, ଆସାମ ଅଡ଼ଃ ଅକ କରେକୋ ଜାଗାର ତାନା? କ ନମ୍ବର ନେପାଲ, ଖ ନମ୍ବର ଆଣ୍ଡାମାନ ନିକୋବର, ଗ ନମ୍ବର ଭୁଟାନ, ଘ ନମ୍ବର ବାଂଲାଦେଶ। ପ୍ରଶ୍ନ ସଂଖ୍ୟା 20 ରେୟା ସହି ଉତ୍ତର ହବାଅଃଆ ଖ ନମ୍ବର ଆଣ୍ଡାମାନ ନିକୋବର। ତବେ ହାଗାଡ଼ଃ ମିଶିକୋ, ତିସିଂ ଆବୁ 20 ଟକ୍ ପ୍ରଶ୍ନ କୋବୁ ଲେଲକିଦା। ଅଡ଼ଃ ନେ ଲେକାନ ପ୍ରଶ୍ନ କୋ ଅଡ଼ ଆୟାର କ୍ଲାସ୍ ରେବୁ ଆଉୟା ଆର୍ ବୁ ଲେଲେୟା। ତବେ ହାଗା ଅଡ଼ ମିଶିକ, ଆବୁଆଃ ମୁଣ୍ଡାରୀ ଷ୍ଟଡି ଚ୍ୟାନେଲ୍ ରେ ଆପେ ସବେନ୍ କ ସବସ୍କ୍ରାଇବ୍ ତାପେ, ଅଡ଼ bail icon press ତାପେ, ଅଡ଼ ଆପେୟାଃ ସଙ୍ଗେ କ ହାଗା କ ମିଶି କ ତାଃ ସେୟାର ତାପେ, ଅଡ଼ କ ଲେଲେକା। ତବେ ତିସିଂ ରିୟାଃ ଭିଡିଓ ଚିଲକା ପେ ଠୋର କିଦା, ଇନା କମେଣ୍ଟ ରେ ଜରୁର ପେ କମେଣ୍ଟେୟା। ମାର୍ ତବେ ଅଡ଼ ମିଶା ଆପେ ସବେନ୍ କ ସେନଃ ସେନଃ ତେ ସୁଗୁଡ଼ା ଜୋହାର।